ອາທິດນີ້ໂລກຟຸດບອນຕ້ອງຢຸດເດີນ ເພາະນີ້ບໍ່ໃຊ່ແຄ່ບິກແມັດ ແຕ່ມັນຄືນັດຊິງແຊ້ມພຣີເມຍລີກ ອາເຊນອນປະທະແມນເຊສເຕີຊິຕີ ໃຜພາດອາດເຖິງໝົດສິດຊູຖ້ວຍ. ສະຖານະການຕອນນີ້ບີບຫົວໃຈສຸດໆ, ອາເຊນອນຂອງມິເກລ ອາເຕຕາ ທີ່ຟອມດຣອບມາຫຼາຍນັດ ຕ້ອງມາເຈີກັບບອສໃຫຍ່ຢ່າງແມນເຊສເຕີຊິຕີຂອງເປັບ ກວາດິໂອລາ, ທີມທີ່ຂຶ້ນຊື່ວ່າເປັນປີສາດໃນຊ່ວງໂຄ້ງສຸດທ້າຍຂອງລະດູການ. ເກມນີ້ຄືການຕັດແຕ້ມກັນເອງ, ທີມໃດຊະນະ ໂມເມັນຕັມແຊ້ມຈະຫວ່ຽງໄປຫາທັນທີ. ຈຸດທີ່ຂາດຢູ່ທີ່ແດນກາງຄັບ. ການປະທະກັນຂອງ ດີແຄນ ไรซ์ ແລະ ໂຣດຣີ ໃຜຄອງແດນກາງໄດ້ ທີມນັ້ນກໍຄອງເກມໄດ້ທັງໝົດ. ແລະ ຈຸດທີ່ຕ້ອງຈັບຕາດູໃຫ້ດີຄືແນວຮັບປືນໃຫຍ່ ຊາລີບາ ແລະ ກາບຣຽວ ຕ້ອງງັດຟອມລະດັບມາສເຕີພີສອອກມາ ເພື່ອຢຸດຢັ້ງເຄື່ອງຈັກສັງຫານຢ່າງ ເອີລິງ ຮາແລນ ໃຫ້ໄດ້. ຄຳຖາມສຳຄັນຄື ອາເຊນອນນິ່ງພໍຫຼືຍັງ? ໃນອະດີດ ພວກເຂົາເຄີຍສະດຸດໃຫ້ເຫັນໃນຊ່ວງເວລາທີ່ສຳຄັນ, ສ່ວນເຮືອໃບສີຟ້າຄົງບໍ່ຕ້ອງພູດເຍອະ. ປະສົບການ ແລະ ຄວາມຂ້ຽວໃນເກມຊີ້ຊະຕາແບບນີ້ຄືຂອງຈິງ ທີ່ຈະລ້າງຄູໄດ້ສຳເລັດ ຫຼື ອາຈານຈະຍັງຄົງເປັນຜູ້ຊະນະ. ທຸກຄົນຄິດວ່າເກມນີ້ຈະຈົບລົງດ້ວຍສະກໍເທົ່າໃດ ແລະ ໃຄຈະກ້າວຂຶ້ນໄປເປັນແຊ້ມພຣີເມຍລີກ? ຄອມເມັນບອກກັນໜ່ອຍນະຄັບ.